कांग्रेस की जानिब से एक प्रेस कॉन्फ्रेंस का आयोजन हुआ। कांग्रेस काउंसलर्स ने इल्जाम लगाया कि संदीप यादव नामी हरियाणा का एक बीजेपी वर्कर खालिस्ती बीआरओ जमीन मामले में मुलव्विस है। उन्होंने इस सिलसिले में कुछ फोटोग्राफ और आईडी कार्ड भी फराहम किए। उनमें संदीप को लद्दाख के कुछ बीजेपी लीडर्स के साथ देखा जा सकता है। कांग्रेस लीडर्स ने कहा कि संदीप यादव एक होलसेलर है और उसके बीजेपी के साथ अच्छे ताल्लुकात हैं। खालिस्ती से कांग्रेस के ब्लॉक प्रेसिडेंट ने इल्जाम लगाया कि यादव से इस जमीन पर गैर कानूनी तरीके से एक बिल्डिंग बनाई है। इसके लिए एडमिनिस्ट्रेशन ने मुनासिब परमिशन नहीं ली गई। उन्होंने मामले की पूरी जांच का मुतालबा किया है। མི་མང་སི་དོན་སེག་ལ་དྭགས་སི་གཞུང་ང་ཕན་ཅེས་སི་དོན་སེག་ནམ་ཡོད་ན་ང་ཞེ་ངེ་ཞ་ཨི་ཀ་སྐྱོད་ཞུ་བ་དེ་ན་ནང་བཞིན་ངེ་ཞ་སྐྱོད་འདུག། དེ་ཕི་ཡ་ཐུགས་རྗེ་ཆེ། དེ་ནས་མདང་ང་ཏང་ཚང་མ་རྒྱུས་ཡིན་ནོག། ཁལ་སེ་ཡ་ས་ཀྱ་དེ་ཨི་ཉོག་དྲེ་ཀ་ཀུ་ཅོ་ཆེན་ཞིག་ཡིན་ནོག་ལེ། མ་ནེ་ད་ཀུ་ཅོ་མ་མགྱོགས་པ་ཆ་གོ་ཞུ་ཡོད་པིན་ཧ་ལེ། ཟླ་ཁ་ཅིག་གི་སྔན་ནེ་ཕར་ལ་ང་ཞེ་བློག་པྲེ་སི་ཌེནྚ་སྐུ་མདུན་ནི་ཀ་ནེ་འཇིགས་མེད་སྐུ་མདུན་ནི་ཨི་སྐོར་ལ་མོལ་ལེན་བཞུགས་ཏེ་ཡིན་པིན། ཨིན་ནའང་སུའང་དེ་ཀ་མོལ་མཁན་ཅིག་མ་སྐྱོད། དེ་བ་གཟིགས་ས་ལ་སྐྱོད་དོ་ཨང་ཟེར་འདུག། ཨིན་ནའང་མི་མང་སུ་པ་ཨི་སྤེ་ར་མ་ནེ་སླེབས་མ་ཐུབ། མདང་དེ་ནེ་ང་ཏང་ཚང་མ་ཚང་མའི་སང་ཧ་ལ་ད་ལ་དྭགས་པ་ཀུན་ལ་བཀྲ་ཤིས་བདེ་ལེགས་ཞུ་ཡིན། མང་ལུགས་སི་ཚིར་ཀ་ཟེར་མཁན་པོ་ཀ་ཟུག་ཤིག་ཡ་འགྲུལ་ལ་ནོག། དེའོ་མདང་ངེ་ཞ་ཚང་མའི་མདུན་ལ་ངེ་ཞ་ཚང་མས་དེའོ་གཟིགས་ཏེ་ཡོད། དེ་ནེ་མི་མཐུན་པའི་སྡེ་ཟེར་མཁན་པོའི་ང་ཞ་ཙོགས་སི་ཨོ་པོ་ཟི་ཤན་པར་ཊི་ངོས་ནེ་ཅི་ཉོག་དྲེ་ཡོད་ནའང་དེ་སྐོར་ལ་ཐེ་ཚོམ་ཡོད་ན་དེའོ་མི་མང་སི་གཞུང་ང་ཁྱོང་ཅེས་པོ་ང་ཞེ་ལ་ཟིན་ནོག། དེ་ནེ་དེ་ཀ་ཅི་གཏོང་ཨིན་ནོག་མ་ནོག་ཟེར་སེ་ལ་ལ་རུ་ལིང་པར་ཊི་ཡོ་ཡོངས་ཏེ་དེའོ་ལ་ལན་སལ་དགོས་ས་ནོག། དེའོ་དང་མདང་ཁོང་ནི་བརྩོན་འགྲུས་མཛད་ཨ་ཀ་སྐྱོད་ཁོང་དེ་ཕི་ཡ་གོ་ཚང་མའི་སང་གོ་མ་ད་སི་སི་སཱ་ཧེབ་ནང་དེ་ནེ་ཁལ་སེ་ཀའུན་སི་ལར་སྐུ་མདུན་ལ་ད་ཐེ་རེ་མེ་རེ་སྐྱོད་ཅེས་པོ་ཧིང་ན་ཐུགས་རྗེ་ཆེ་ཞུ་ཡིན། སྐྱོད་པ་སང་ཨིན་ནའང་མང་ལུགས་སི་ཚིར་ཀ་ནོག་ལེ། ལགས་པོ་ལ་བཀྲ་ཤིས་བདེ་ལེགས། མང་ལུགས་སི་ཚིར་ཀ་ལྡེ་མོ་ཅོས་ཏེ་འགྲུལ་ལ་ལ་ངེ་ཞ་མཐོང་ངོན་ཅིག་ཨིན་ནོག། ད་ཨི་ཀ་སྤེ་ར་ཟེར་ཁ་ཅིག་ཟེར་དགོས་ཤེས་ཐག་ཅན་འདུག་ལེ། ང་ཞ་ཨིན་ན་བ་སྲུངས་ཏེ་ཡོད་པིན་ལེ། ཇ་ག་ཅིག་ཅིག་ག་སི་སི་སཱ་ཧེབ་སྐྱོད་ཅིག། ཇ་ག་ཅིག་ཅིག་ག་ཁལ་སེ་ཀའུན་སི་ལར་སྐྱོད་ཅིག། གོ་བ་འུན་སྐྱོད་ཅིག། ཨ་ལ་ལ་འོ་ལེ་རྒྱ་གར་པ་ཁོང་ཨང་སྐྱོད་ཅིག། དེ་ཚང་མ་ཀེ་མེ་ར་ཀ་ནམ་ཡོང་ཧེ་བསམ་སེ་ང་ཞ་སྲུངས་སེ་འདུག་སེ་ཡོད་པིན། དེའོ་དང་ཌན་ཌ་བབས། དེ་ནེ་བབས་སེ་སྟིང་ནེ་དེ་ན་ཁོང་ཨིས་ཕུད་ད་མཛད་མཁན་ནི་བི་ཌིའོ་ནང་ང་མི་ཌི་ཡ་བརྒྱུད་དེ་ཕུད་ད་མཛད་མཁན་ནི་བི་ཌིའོ་ཁོ་རི་ནང་ང་ཞེ་དང་ཚུགས་པ་ཟེར་མཁན་ནི་སྤེ་ར་ཚང་མ་དེ་ནེ་ནང་ངོ་མ་ངོ་མ་ངེ་ཞེ་མདུན་ལ་བབས་ཏེ་ཡོད་ལེ། ད་དེ་འོན་ཀ་ཟུག་བབས་སེ་ནོག་ཅི་ནོག་ཀ་ནོག་ཞུ་བ་ལ་ངེ་ཞ་ཚུགས་པ་འཕྲོད་བཅུག་ག་ལ་དེ་རིང་ངེ་ཞ་ཨི་ཀ་སྐྱོད་ཞུས་པིན། དེ་ཕི་ཡ་དེ་ནེ་ཚང་མའི་སང་སྔན་ལ་ང་ཞེ་ཁལ་སེ་བློག་གི་པྲེ་སི་ཌེནྚ་འཇིགས་མེད་རབ་རྒྱས་སྐུ་མདུན་ཁོང་ངི་དེ་ནེ་གོ་མ་ནེ་ཕར་ལ་མོལ་ཏེ་ནོག། ཁོང་ངི་ཕེས་བུག་གི་ཀ་ངེ་ཞ་སྐྱོད་དེ་བི་ཌིའོ་གཟིགས་ས་ཟག། ཁོང་ངི་ཀ་ནང་དེ་སྤེ་ར་མོལ་ཏེ་མེད་ཀི་ཡུ་ནི་བི་ཇེ་པི་བཙོང་སྟོག་ཧེ་ཟེར་ཏེ་མ་ནེ་ཟེར་ཏེ་མེད་ལེ། དེ་རིང་ཅི་ལྷོང་ན་ལྷོང་ཞིག་ངེ་ཞེ་ཅི་ཙལ་ན་ཙལ་ཞིག། ཁོང་ངི་ཅི་མོལ་ཏེ་ཡོད་ཟེར་མཁན་པོ་ཁོང་ངི་བི་ཌིའོ་ཀ་ཡོད་དེ་ནོག། ཡང་ལན་ཅིག་ཨི་རུངས་པོ་ནང་ཐུག་སྟེ་འགོ་འཛུགས་པོ་ཁོ་རང་གོ་མ་ང་ཞེ་བློག་པྲེ་སི་ཌེནྚ་ཁལ་སེ་དེ་ནེ་སྐུ་ཞབས་འཇིགས་མེད་རབ་རྒྱས་སྐུ་མདུན་ལ་ཞུ་ཡིན། དེ་སྐོར་ལ་ཙ་པིག་ཞིག་མི་མང་ལ་སལ་སལ་ཟེར་ཅེས། ངེ་ཞེ་ཐུ་རུ་ང་མི་མང་ལ་མངོན་བཅུག་ཡིན་ད་ཁལ་སེ་ཉོག་དྲ་ཅི་ཕི་ཡ་བིང་ཟེར་མཁན་ནི་དེ་ཞུ་ལོན་པོ་མི་མང་ལ་མངོན་བཅུག་ཡིན་ད་ངེ་ཞེ་ཐུ་རུ་ལེ། སྔན་ལ་ཅི་སོང་ཟེར་ན་ཁོང་ནེ་བིལ་ཌིང་རྩིག་འདུག་པིན་ཧ་ལ་ལེ། བིལ་ཌིང་ཀོན་ཀྲིཊ་བིལ་ཌིང་རྩིག་འདུག་པིན། ང་ཅག་ཁོང་ལ་ཞུ་བ་ཕུལ་ལ་སོང་པིན་ཀི་ངེ་ཞ་དག་ས་རྩིག་ག་མ་མཛད། རུང་ཌི་མར་ཀེ་ཤན་ཆ་མ་ཆ་ནོག་ལེ། ཌི་མར་ཀེ་ཤན་མ་ཆ་ནོག། ངེ་ཞ་བིལ་ཌིང་རྩིག་ག་མ་མཛད་ཅི་ཡ་ཟེར་ན། ཅི་པ་ད་ཌི་མར་ཀེ་ཤན་སོང་སེ་ཨི་བིལ་ཌིང་པོ་ངེ་ཞའི་ནང་ཀོ་ཡོང་ད་ཡོང་མེད་ཟེར་མཁན་པོ་ཐེ་ཚོམ་ཟིན་ནོག། རུང་རྩིག་ག་མ་མཛད་ཟེར་ང་ཁོང་ལ་ཞུ་བ་ཕུལ་པིན་ལེ་གི་རི་པོང་ལ། ཁོང་ནི་ངའི་སྤེ་ར་མ་ན་ཁོང་ནི་སྣང་ང་མ་སལ་ས་ལ་ལེ། ཁོང་ནི་སྣང་ང་མ་སལ་ལ་ཁོང་ནི་བིལ་ཌིང་པོ་མ་ན་རྩིག་གིན་སོང་། དེ་ནས་ཞག་ཁ་ཅིག་སྟིང་ན་ང་ཞ་ཚང་མ་ཨེས་ཌི་ཨེམ་སཱབ་བི་ཀ་མཇལ་ལ་སོང་པིན། ཨེས་ཌི་ཨེམ་སཱབ་བི་ཀ་མཇལ་ལ་སོང་སྟེ་ཨེས་ཌི་ཨེམ་སཱབ་བ་ཞུས་པིན་ཨོ་ཙོགས་ཙོགས་ཤིག་འདུག་ཧ་ལ་ལེ། མདང་ངེ་ཞ་མི་ཌི་ཡ་པ་ཨ་ན་ན་ང་ཞའི་སྔ་ནས་གོ་པ་མོལ་ལང་མོལ་འདུག། དེ་བིལ་ཌིང་རྩིག་ཙ་ན་ས་རི་ཡ་ཨིན་འགྲོ་སི་མེན་ཨིན་འགྲོ་ཕི་ལོག་པའི་མི་བཏང་འདུག་ལེ། ལེ་བར་བེ་ཤག་གི་རིབ་པེ་བཏང་འདུག་པིན། ལེ་ཀིན་སི་མེན་ན་ས་རི་ཡ་བོ་ཕི་ལོག་པའི་མི་ཞིག་བཏང་འདུག། འོ་དེ་སྤེ་ར་སི་སི་སྣང་ང་སལ་ལ་མི་རུག་ད་དེ་ན་གཟིགས་ན། ཧ་ལ་ལེ། དེ་སྟིང་ན་ང་ཞ་ཨེས་ཌི་ཨེམ་ང་ཞ་ཀོ་ཤན་བཏང་སྤིན་ལེ། ཨེས་ཌི་ཨེམ་ང་ཞ་ཌའུཊ་ཨེ་རའིས་ཅོས་པིན། ཨེས་ཌི་ཨེམ་སཱབ་བ་དྲིས་པིན། ཨེས་ཌི་ཨེམ་སཱབ་བ་ང་དེ་རིང་ངེ་ཞ་ཚང་མའི་མདུན་ལ་དེ་ཙ་ན་ཀ་ཏན་ཝིར་བཞུགས་སེ་ཨེས་ཌི་ཨེམ་བ་ཐུགས་རྗེ་ཆེ་ཞུ་ཅ་རག་ལེ། ཁོང་ནི་ཊའིམ་ལི་ཨེག་ཤན་ནན་ཏེ་དང་མི་ཌི་ཡ་ནང་མོལ་འདུག། ཁོང་ནི་དེ་ཙ་ན་དེ་ཀ་སྟེ་བཏང་ལེ་བིལ་ཌིང་བི་ཀ། ལེ་ཀིན་དུག་ཀ་ཟུག་སོང་སྟེ་ང་ཞ་ང་མ་ན་ཐེ་ཚོམ་རག་དུ་རང་ཐེ་ཚོམ་རག། ཁོང་སྟེ་ཡོད་དེན་ཅིག་ན་ཁོང་ནི་དེ་བིལ་ཌིང་པོ་ཁ་ཌ་ཅོས་ལེ་ཨ་གེ། བིལ་ཌིང་ཁ་ཌ་ཅོས་སེ་སྟིང་ན་ གི་རི་བིས་དོ་མོལ་དེ་བིལ་ཌིང་མེ་ན་ང་ཅ་སི་མེན་ན་སེ་རི་ཡ་མེན་བོར་ཆ་མེན། གི་རི་བི་པར་པས་སི་ཕི་ཡ་མེན་བོར་ཆ་མེན་མོལ་ལ་ཁོང་ནས། ཞག་ཞིག་ང་རང་མོ་བൈལ་ཁུར་ཏེ་དག་ས་མོ་བൈལ་ནང་ངེ་ན་བི་ཌིའོ་ཡོང་ལེ། ཞག་ཞིག་ང་རང་མོ་བൈལ་ཁུར་ཏེ་དེ་བིལ་ཌིང་ནང་ཀོ་སོང་མིན་པ། མ་ན་ཁོའི་ཧོལ་སེལ་ལི་ས་མན་ཚག་མ་ན་སྐང་སེ་འདུག་ལེ། ཌིའུ་དེ་ན་རི་ཕའིན་ཆུ་དེ་ཚང་མ་མ་ན་སྐང་སེ་འདུག་ལེ། དེ་ཐེ་ཚོམ་སོང་ལེ། དེ་ན་བིལ་ཌིང་ཆེན་མོ་ན་ཁོ་ནི་པར་ཊི་ཤན་མཛད་དེ་འདུག་ལེ། པར་ཊི་ཤན་མཛད་དེ་སའིཌ་གཅིག་པའི་ན་ཁོ་ན་ཨ་ཊེཆ་ཀི་ཅན་ཨ་ཊེཆ་བཱཐ་རུམ་ཅོ་ནེ་ཕུལ་རུམ་སེཊ་ཅོས་འདུག་ལེ། དང་དེ་ན་ངས་དྲི་བ་རག་དེ་རིང་སི་ས་བ་ལེ། ཀམ་པི་ལེན་བཏང་མཁན་མོ་ང་། དང་ཉེ་རང་བི་ཟིཊ་མཛད་ཅན་མིན་ན་ང་ཅི་ཅོ་མ་བོས་པིན་ལེ། ང་ལོན་ཅིག་སལ་སྤིན་ན་ང་ཡོང་ཆ་པིན་ང་ལན་ཉེ་རང་ལན་བཏང་ཆ་པིན་པ། དེ་རིང་ཡང་མི་ཌི་ཡ་བང་ལ་ཞུ་བ་ཕུལ་ལེ་དེ་ངེ་ཅག་ངེ་ཅག་ནང་ཀོ་བི་ཟིཊ་སལ་ཆོག་པ་ཅི་ཡ་བིལ་ཌིང་ནང་ཀོ་དང་ལེ། ངེ་ཅག་པུ་རུཕ་དགོས་ན་དག་ས་ངེ་ལ་དུ་རུང་ཡོད་ལེ་བི་ཌིའོ། ངེ་ཅག་དུ་རུང་སར་ཀུ་ལེཊ་དང་ཅོན་ངེ་ལེ། དེ་ན་ན་ཡང་མོ་ངེ་ཨར་ཊི་ཨའི་ཕའིལ་ཅོས་པིན་ཨར་ཊི་ཨའི་ཀོ་པི་ཡང་དེ་ཡང་ནོ་དེ་ཀར་ལེ། 2021 ཡིན་ན་ལེ། སན་དིབ་ཡ་དབ་ཟེར་ར་ཁོང་དེ་ནས་ཀ་ངོས་པ་འདུག་སེ་འདུག་བཀྲ་ཤིས་སབ་ཟིན་སྤེ་ར་བཏང་འདུག་ཁོང་སྦྱངས་ཏེ་འདུག་ཁ་ལ་ལེ། དེ་མི་བའི་ནག་ཤ་ཨི་བོ་ནོག་ཡ་ལེ། ཨི་བོ་ཁོའི་བི་ཇེ་པི་པོ་སི་ཊར་བོ་ནོག་ཧ་རི་ཡ་ན་འདུག་ཟ་ནེ། ཡུ་ངེ་ངེ་ཞེ་མི་ཌི་ཡ་པོན་ལ་ཕུལ་ལིན། ད་ཅོ་ལ་དྭགས་པ་ན་པོ་ཀ་ཟུའི་ཀ་ནེག་འདུག་ཟེར་ན། 6 ཇུ་ལའི་ཡ་ཀ་ང་དང་ན་ཟུའི་རྒྱལ་དབང་ཐམས་ཅད་རྒྱལ་བ་ཡིད་བཞིན་ནོར་བུའི་བར་ཌེ་ཚེ་དེ་ཟེར་ནེ་བི་ཇེ་པི་ཤ་མ་པར་སཱད་མུ་ཁར་ཇིའི་བར་ཌེ་ཚེ་འདུག་ཟེར་ནོག་དེ་པི་ལེཊ་ཕོམ་མི་ཀ་བི་ཇེ་པི་ཨོ་ཕིས་སི་ཀ་ནེ་མའིག་པོ་ཌི་ཡམ་མི་ཀ་ནེ་ལ་དྭགས་པ་སྤིཆ་བཏང་ཀ་ནེ་ནག་ཤ་བོ་ཨིན་ནེ་སན་དིབ་ཡ་དབ་བེ་བི་ཇེ་པི་ཅི་ཚང་མ་ཨི་ཀ་ནེ་ཀན་ཊོ་བེ་ཏི་བི་ཡང་གོ་ནེ་འདུག་ཨ་ལེ་ལ་དྭགས་ལ་ཨིན་ཀན་བོ། བི་ཇེ་པི་ལེ་ནང་ཀ་ནེག་ཤན་ཚང་ན་དེ་ཟ་ནེ་ཅེར་མེན་ཀ་རྒྱལ་དབང་རྒྱལ་ནང་མཉམ་པོ་ནག་ཤ་རྒྱབ་སྟེ་ཡོད་ཀན་དང་སན་དིབ་ཡ་དབ་བེ་ཡོད་ནོག་ཡ་ལེ། དེ་སྟིང་ནེ་རྡོ་རྗེ་དབང་ཕྱུག་སཱབ་ཁོང་བི་ཇེ་པི་ཌིས་ཊྲིག་པྲེ་སི་ཌེནཊ་ལ་འདུག་ཟ་ནེ་ཁོང་ནང་མཉམ་པོ་སི་ཊི་གོ་ཨ་འདུག་སྟེ་ཡོད་ཀ་ནེ་ནག་ཤ་བོ་ཨི་བོ་ནོག་ཡ་ལེ། དེ་སྟིང་ནེ་ཨི་བོ་ནོག་ཨེམ་པི་སཱབ། ཨེམ་པི་སཱབ་ནང་དང་ཨི་ཙམ་ཉེ་མོ་འདུག་ནང་ཅིག་ཡ་ཆར་པ་ཅིག་ཅིག་ག་འདུག་སྟེ་ནག་ཤ་རྒྱབ་སྟེ་འདུག་ཡ་ལེ། སོ་ཨི་བོ་ཀི་ལི་ཡར་ཀཊ་ཀ་ནེག་ཤན་ཨིན་ཟེར་ཏེ་ཨིན་གི་ཨི་མི་བོ་བི་ཇེ་པི་པ་ཨིན་ནོག་ཀའོ་དེ་རིང་ལ་དྭགས་ལ་ཨར་ཨེས་ཨེས་སི་ལས་ནང་ཨར་ཨེས་ཨེས་སི་པ་ཏག་ནང་ཆོས་གཏོང་ཅེས་ཨིན་འགྲོ་ལ་དྭགས་ཤིག་ཅེས་ཨིན་འགྲོ་ལ་དྭགས་སི་ས་ཀྱད་ལྐོག་ཅེས་ཨིན་འགྲོ་དེ་ལས་པོ་དེ་རིང་ཨི་ནང་ཀོ་ཡ་ཅོན་འདུག་ཟེར་ཨི་ནག་ཤ་ཁེ་ནེ་སལ་པོ་སོང་ལེ་བི་ཇེ་པི་ཨིན་ནོག་ཟེར་ཁན། ད་ཁོ་ཨར་ཨེས་ཨེས་སི་ཀ་ཟུག་ཨིན་ནོག་ཟེར་ར་ན་ཨི་བོ་ཁོའི་ཨར་ཨེས་ཨེས་སི་ཨའི་ཌེན་ཊི་ཀཱཌ་པོ་ནོག་ལེ། སན་དིབ་ཡ་དབ་བེ་ཨར་ཨེས་ཨེས་སི་ཨའི་ཌེན་ཊི་ཀཱཌ། ཉེ་ཞ་ཚང་མ་ཨིའུ་ལྟ་ན་ཨི་བོའི་ཨའི་ཀཱཌ་རི་རེ་ཇིས་ཊྲེ་ཤན་ནམ་བར་བོ་1616 ཨིན་ནོག་ལེ། དེ་ནེ་ཨི་བོའི་ཨའི་ཌི་ཡང་ནམ་བར་བོ་2297། ཁོའི་མིང་ཁོའི་ཌེཊ་ཨོཕ་བརཐ་ཁོའི་ཨ་བའི་མིང་ཁོའི་ཌིས་ཊྲིག་ཁོའི་པ་ཏ་ཌི་ཊེལ་ལི་ནང་ཁུ་ག་ཨིན་ན་ཌིས་ཊྲིག་ཡོད།